ܫܠܡܐ ܕܡܪܢ ܥܡܟܘܢ ܚܙܝܢ̈ܐ ܡܘܚܒ̈ܐ، ܟܠ ܡܘܩܬ ܕܝܬܘܢ ܒܚܙܝܐ ܐܗܐ ܚܘܪܙܐ، ܒܐܬܝܐ ܝܘܢ ܡܢܘܟܘܢ ܓܘ ܚܘܪܙܐ ܕܝܢ ܗܘ ܕܝܠܗ ܩܨܬ ܚܝܘܬܘܟ، ܝܢ ܚܝܘܬܘܟ ܓܘ ܩܨܬ. ܘܒܐܬܝܐ ܝܘܚ ܓܘ ܕܐܗܐ ܚܘܪܙܐ ܘܒܫܩܠܐ ܝܘܚ ܚܕܟܡܐ ܩܨܬ̈ܐ ܗܘܝܐ ܝܠܗ ܩܘܡܐ ܓܘ ܚܝܘܬܐ ܕܐܢܫ̈ܐ، ܕܪ̈ܐ ܦܪ̈ܝܫܐ ܦܪ̈ܝܫܐ، ܘܐܢܐ ܩܨܬ̈ܐ ܒܐܣܪܚ ܠܗ ܒܟܬܒܐ ܩܕܝܫܐ. ܐܢܐ ܩܨܬ̈ܐ ܗܡܙܘܡܐ ܒܗܣܐ ܕܝܗܢ ܝܠܗ ܩܨܬ، ܝܥܢܝ، ܗܘܝܐ ܓܘ ܚܝܘܬܐ ܕܐܢܫ̈ܐ، ܠܐ ܝܘܚ ܐܚܢܝ ܬܓܒܪ ܠܗ ܡܚܝܠܐ ܕܓܢܢ، ܐܝܢܐ ܚܕ ܡܢܕܝ ܗܘܝܐ ܝܠܗ ܩܘܡܐ ܓܘ ܚܝܘܬܐ ܕܟܠ ܩܨܬ ܕܝܢ ܐܢܐ ܗܩܘܝܐ ܩܐ ܕܝܘܟܘܢ. ܒܫܩܠܐ ܝܘܚ ܐܢܐ ܩܨܬ̈ܐ ܣܒܒ ܩܡܘ ܚܝܘܬܝ ܐܢܐ ܘܐܢܬ ܝܠܗ ܐܝܟ ܩܨܬ. ܟܠ ܚܕ ܡܢܢ ܐܝܬ ܠܗ ܩܨܬ ܓܘ ܚܝ̈ܐ ܕܝܗ. ܐܝܢܐ ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܦܠܛܬܐ ܕܐܗܐ ܩܨܬ ܡܘܕܝ ܝܠܗ. ܚܝܘܬܢ ܠܐܟܐ 90، 70، 80، 90 ܫܢ̈ܐ، ܟܬܒܐ ܩܕܝܫܐ ܒܐܡܪܐ ܝܠܗ ܡܚ ܬܢܚܬܐ، ܦܪܩܝ، ܟܠܗ ܝܠܗ ܓܘܢܓܪܐ ܘܟܫܚܐ. ܐܝܢܐ ܒܬܪ ܫܢܝܬܐ ܡܢ ܕܐܗܐ ܐܪܥܐ ܝܠܗ ܚܝܘܬܐ ܐܒܕܝܢܝܬܐ ܚܝܚ ܡܢ ܡܪܢ ܝܫܘܥ ܡܫܝܚܐ، ܐܝܓܗ ܕܐܚܢܝ ܠܐܟܐ ܩܒܘܠܚ ܠܗ ܗܘ ܦܪܘܩܐ ܓܘ ܚܝܘܬܢ. ܩܐ ܒܘܬ ܗܕܟܐ ܐܢܐ ܩܨܬ̈ܐ ܕܝܢ ܐܢܐ ܗܩܘܝܐ ܩܐ ܕܝܘܟܘܢ، ܝܠܗ ܩܨܬ̈ܐ ܗܘܝܐ ܒܡܓܕ، ܘܝܠܗ ܩܨܬ̈ܐ ܪܒܐ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ، ܕܪ̈ܐ ܦܪ̈ܝܫܐ ܦܪ̈ܝܫܐ، ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܐܝܢܐ ܫܩܠܚ ܚܕ ܝܘܠܦܢܐ، ܫܩܠܚ ܚܕ ܕܪܣܐ ܩܐ ܕܝܢ ܐܚܢܝ ܐܚܘܢܘ̈ܬܝ ܚܬܘ̈ܬܝ. ܩܨܬ ܕܐܕܝܘܡ ܝܠܗ ܗܡܙܘܡܐ، ܫܡܐ ܕܩܨܬ ܝܠܗ ܦܚܠܬܐ ܒܘܬ ܚܛܪ ܒܪܝܢܐ ܕܝܗ. ܦܚܠܬܐ ܒܘܬ ܚܛܪ ܒܪܝܢܐ. ܐܢ ܐܡܪܢ ܒܠܫܢܐ ܕܥܪܒܝ ܫܡܐ ܕܝܗ سماح لأجل الجراح. ܘܩܨܬ ܕܐܕܝܘܡ ܝܠܗ ܗܘܝܬܐ ܫܢܬܐ ܕ1599، ܝܥܢܝ ܩܨܬ ܪܒܐ ܥܬܝܩܬܐ ܝܠܗ. ܩܨܬ ܕܝܢ ܡܘ ܝܠܗ ܐܕܝܘܡ؟ ܐܝܬܢ ܚܕ ܫܡܐ ܕܝܗ ܐܘܠܝܒܪ ܟܪܘܡܘܝܠ. ܐܘܠܝܒܪ ܟܪܘܡܘܝܠ ܗܘܝܐ ܝܠܗ ܒܪܝܐ 25 ܒܢܝܣܢ ܫܢܬܐ ܕ1599. ܘܝܗܘܐ ܚܕ ܥܣܟܪܝܐ ܓܘܪܐ، ܘܗܪ ܒܝܬ ܥܕܢܐ ܝܗܘܐ ܚܕ ܦܘܠܝܛܝܩܝܐ، ܝܥܢܝ سياسي، ܓܘ ܐܢܓܠܬܪܐ. ܘܪܒܐ ܐܢܫ̈ܐ ܦܝܫܐ ܝܗܘܘ ܝܕܝܥܐ، ܪܒܐ ܐܢܫ̈ܐ ܝܕܥܝ ܗܘܘ ܩܐ ܐܘܠܝܒܪ. ܘܝܗܘܐ ܚܕ ܐܢܫܐ ܪܒܐ ܚܝܠܢܐ، ܘܝܗܘܐ ܚܕ ܐܢܫܐ، ܐܢܫ̈ܐ ܕܐܢܓܠܬܪܐ ܗܝ ܥܕܢܐ، ܝܥܢܝ ܚܘܟܡܐ ܕܐܢܓܠܬܪܐ ܝܗܘܐ ܚܘܟܡܐ ܕܡܠܟ̈ܐ. ܐܝܢܐ ܐܡܪܝ ܗܘܘ ܐܘܐ ܐܘܠܝܒܪ ܡܬܝ ܗܘܐ ܚܕ ܦܘܠܝܛܝܩܝܐ ܚܝܠܢܐ ܘܚܕ قائد عسكري ܝܗܘܐ، ܚܫܒܝ ܗܘܘ ܐܢܫ̈ܐ ܓܘ ܕܗܝ ܥܕܢܐ ܚܘܟܡܐ ܕܐܢܓܠܬܪܐ ܝܗܘܐ جمهوري، ܠܐ ܝܗܘܐ ملكي. ܘܦܝܫܠܗ، ܝܥܢܝ، ܢܘܒܠܐ ܩܐ ܐܢܓܠܬܪܐ ܠܩܕܡܐ ܐܗܐ ܐܘܠܝܒܪ. ܓܘ ܫܢܬܐ ܕ1685، ܐܘܠܝܒܪ، ܝܥܢܝ، ܢܘܒܠܐ ܠܗ ܩܐ ܐܢܓܠܬܪܐ، ܪܒܐ ܡܢܕܝܢ̈ܐ ܥܒܝܕܝ ܠܗ ܘܢܘܒܠܐ ܠܗ ܠܩܕܡܐ. ܓܘ ܥܕܢܐ ܕܐܘܠܝܒܪ، ܚܕ ܝܘܡܐ ܡܢ ܝܘܡܢ̈ܐ، ܝܕܥ ܠܗܘܢ ܒܚܕ ܝܚܝܕܐ، ܝܥܢܝ ضابط، ܗܘܐ ܥܒܝܕܐ خيانة ܩܐ ܐܬܪܐ ܕܝܗ. ܘܐܗܐ ܝܚܝܕܐ ܦܝܫܠܗ ܡܘܝܐ ܒܓܠܕܘܬܐ، ܘܥܒܝܕܐ ܐܠܗ ܕܝܗ ܚܕ ܕܝܢܬܐ ܥܣܟܪܝܬܐ، ܣܒܒ ܥܣܟܪܝܐ ܗܘܐ، ܘܦܝܫܐ ܚܟܝܡܐ ܐܠܗ ܕܝܗ ܩܕ ܦܐܫ ܩܛܝܠܐ. ܓܘ ܥܕܢܐ ܕܚܘܟܡܐ ܕܐܘܠܝܒܪ، ܕܝܗܘܐ ܗܘ قائد عسكري. ܘܐܘܠܝܒܪ ܓܪܫ ܠܗ، ܝܥܢܝ وقع ܠܗ ܠܗܘ ܟܬܒܐ ܩܕ ܦܐܫ ܩܛܝܠܐ ܐܗܐ ܝܚܝܕܐ. ܐܡܝܪܗ ܩܐ ܕܝܗܢ، ܩܘܕܡܐ، ܩܕܡܬܐ، ܐܝܓܗ ܕܦܐܫ ܡܚܝܐ ܢܩܘܫܐ ܕܥܘܡܪܐ، ܣܥܬ 6 ܩܕܡܬܐ، ܐܝܓܗ ܕܦܐܫ ܡܚܝܐ ܢܩܘܫܐ ܕܥܘܡܪܐ، ܐܗܐ ܝܚܝܕܐ ܦܐܫ ܩܛܝܠܐ. ܘܐܘܠܝܒܪ ܥܒܝܕ ܠܗ sign ܠܘܪܩܐ ܕܝܗ، ܝܥܢܝ وقع ܠܗ ܐܢ ܘܪܩܐ ܕܝܗ، ܩܕ ܝܘܡܐ ܬܪܝ ܦܐܫ ܐܗܐ ܚܝܕܐ، ܐܗܐ ضابط ܩܛܝܠܐ. ܐܗܐ ܚܝܕܐ، ܐܗܐ ضابط ܐܝܬ ܗܘܐ ܠܗ ܒܟܬܐ ܓܒܝܪܐ ܝܗܘܐ، ܘܐܝܬ ܗܘܐ ܠܗ ܝܠܕ̈ܐ ܙܥܘܪ̈ܐ. ܩܐ ܒܘܬ ܗܕܟܐ ܒܟܬܐ ܕܝܗ ܪܒܐ ܝܬܝܒ ܠܗ ܘܗܘܐ ܠܗ ܚܫܢܬܐ، ܣܒܒ ܓܘܪܐ ܕܝܗ ܩܘܕܡܐ ܦܐܫ ܩܛܝܠܐ، ܘܫܪܐ ܠܗ ܬܚܡܘܢܐ ܕܐܟܝ ܚܝܘܬܐ ܕܝܗ ܡܘܪܐ ܠܗ ܘܗܘܝ ܠܐ ܗܘܐ ܥܡܐ ܕܝܗ، ܘܕܐܟܝ ܐܢ ܒܢܘܢ̈ܐ ܕܝܗ ܙܥܘܪ̈ܐ ܘܦܝܫ ܠܗܘܢ ܝܬܘܡ̈ܐ. ܦܐ ܘܝܬܝܒ ܠܗ ܪܒܐ ܗܘܐ ܠܗ ܚܫܢܬܐ ܘܬܚܡܘܢܐ ܡܘܕܝ ܒܥܒܕܐ ܩܕ ܡܨܝܐ ܦܪܩܐ ܠܗ ܐܗܐ ܓܘܪܐ ܕܝܗ ܡܢ ܡܘܬܐ. ܚܫ ܠܗ ܐܗܐ ܒܟܬܐ ܘܠܒܐ ܫܡܝܛܐ، ܚܫ ܠܗ ܠܗܘ general، ܠܗܘ قائد Oliver، ܘܒܪܝܟ ܠܗ ܟܣ ܐܩܠܬ̈ܐ ܕܝܗ، ܘܡܫܘܪܐ ܠܗ ܒܒܟܝܐ ܘܒܛܠܒܐ ܡܢܗ ܕܝܗ ܩܕ ܦܚܠ ܩܐ ܓܘܪܐ ܕܝܗ، ܩܐ ܒܘܬ ܚܛܪ ܕܝܗ، ܩܐ ܒܘܬ ܚܛܪ ܒܢܘܢ̈ܐ ܕܝܗ ܐܢܝ ܙܥܘܪ̈ܐ. ܐܝܢܐ Oliver ܗܘܐ ܚܕ ܐܢܫܐ ܠܒܐ ܕܝܗ ܪܒܐ ܩܫܝܐ، ܝܥܢܝ ܠܝܬ ܗܘܐ ܠܗ ܪ̈ܚܡܐ، ܠܝܬ ܗܘܐ ܠܗ ܪ̈ܚܡܐ ܗܝܟ. ܗܘ ܐܢܫܐ ܕܝܠܗ ܥܒܝܕܐ ܓܠܛܐ ܦܐܫ ܕܝܢܐ، ܠܝܬ ܠܗ ܚܕ ܡܢܕܝ ܐܚܪܢܐ ܩܕ ܥܒܕ ܠܗ. ܘܐܡܝܪܗ ܩܐ ܕܐܗܐ ܒܟܬܐ، ܐܡܝܪܗ ܩܐܠܗ ܕܝܗ، ܓܘܪܟܝ ܝܠܗ ܚܕ خاين ܠوطن ܕܝܗ، ܓܘܪܟܝ ܝܠܗ خاين ܠܐܬܪܐ ܕܝܗ، ܓܘܪܟܝ ܝܠܗ خاين ܠܒܪܝܛܢܝܐ ܗܝ ܓܢܒܪܬܐ. ܝܕܥܬ ܡܘܕܝ ܝܠܗ ܡܥܢܝܐ ܚܕ ܕܗܘܐ خاين ܠܒܪܝܛܢܝܐ ܝܐ ܒܟܬܐ؟ ܓܘܪܟܝ ܬܘܡܠ ܩܕܡܬܐ، ܣܥܬ 6، ܩܡ ܡܚܐ ܢܩܘܫܐ ܕܥܕܬܐ ܓܘܪܬܐ ܕܝܠܗ ܓܘ ܒܝܬ ܦܠܓܐ ܕܡܕܝܢܬܐ، ܓܘܪܟܝ ܦܐܫ ܩܛܝܠܐ. ܐܝܓܗ ܕܦܐܫ ܡܚܝܐ ܙܓܐ ܕܥܕܬܐ، ܢܩܘܫܐ ܕܥܕܬܐ، ܓܘܪܟܝ ܦܐܫ ܩܛܝܠܐ. ܐܗܐ ܒܟܬܐ ܕܝܪܗ ܠܒܝܬܐ، ܗܝ ܪܒܐ ܚܫܢܬܐ ܘܬܚܡܘܢܐ ܝܠܗ ܡܘܕܝ ܒܥܒܕܐ. ܘܩܝܡ ܠܗ ܩܕܡܬܐ ܓܠܕܐ، ܩܡ ܙܪܩ ܗܘܐ ܝܘܡܐ، ܘܗܠܐ ܗܘܠܗ ܚܫܟܐ ܒܪܝܐ، ܘܡܫܘܪܐ ܠܗ ܓܘܓܐ ܡܢ ܒܝܬܐ ܕܝܗ، ܘܓܘܓܐ ܘܗܝ ܪܒܐ ܚܫܢܬܐ، ܗܝ ܓܘܓܐ ܘܬܡܪܬ ܗܘܠܗ ܚܫܐ ܝܡܢܐ ܘܚܫܐ ܟܦܠܐ، ܘܚܝܠܐ ܕܝܗ ܟܠܗ ܓܝܫܐ ܠܐ ܝܠܗ ܝܕܥܝܐ ܡܘܕܝ ܬܚܡܢܐ ܘܡܘܕܝ ܒܥܒܕܐ، ܘܚܫ ܠܗ ܒܓܠܕܘܬܐ ܩܡ ܙܪܩܐ ܗܘܐ ܫܡܫܐ، ܘܩܡ ܗܘܝܐ ܗܘܐ ܣܥܬ 6، ܘܥܒܝܪܗ ܓܘ ܕܗܘ ܥܕܬܐ ܕܗܘܐ ܒܝܬ ܦܠܓܐ ܕܡܕܝܢܬܐ، ܚܕܐ ܥܕܬܐ ܓܘܪܬܐ، ܥܕܬܐ ܥܬܝܩܬܐ، ܘܥܒܝܪܗ ܓܘ ܥܕܬܐ، ܘܣܝܩ ܠܗ ܒܓܠܕܘܬܐ ܠܥܠ ܐܝܟܐ ܝܗܘܐ ܗܘ ܢܩܘܫܐ، ܘܝܬܝܒ ܠܗ ܬܡܐ، ܡܘܬܒ ܠܗ ܐܝܕܬ̈ܐ ܕܝܗ ܠܗܘ ܢܩܘܫܐ، ܘܐܝܬ ܗܘܐ ܓܘ ܥܕܬܐ ܚܕ ܚܘܪܕܩܢܐ، ܚܕ ܣܥܘܪ، ܚܕ ܐܢܫܐ ܬܡܐ ܟܐ ܦܠܚ ܗܘܐ ܓܘ ܥܕܬܐ، ܗܘ ܠܐ ܫܡܥ ܗܘܐ ܨܦܝܝ ܘܠܐ ܚܙܐ ܗܘܐ ܨܦܝܝ، ܓܘܪܐ ܒܫܢ̈ܐ ܝܗܘܐ. ܦܐ ܗܘ ܩܐܡ ܗܘܐ ܟܠ ܝܘܡ ܩܕܡܬܐ ܚܕ ܚܒܠܐ ܓܪܫ ܗܘܐ ܠܗ ܩܕ ܡܚܐ ܗܘܐ ܗܘ ܢܩܘܫܐ ܕܥܕܬܐ. ܗܝ ܒܟܬܐ ܡܘ ܥܒܕ ܠܗ؟ ܡܘܝܐ ܠܗ ܐܝܕܬ̈ܐ ܕܝܗ ܘܩܡ ܡܘܪܐ ܠܗ ܓܘ ܢܩܘܫܐ، ܩܐ ܐܝܬܢ ܗܘ ܦܪܙܠܐ ܕܐܙܠ ܘܐܬܐ ܡܚܐ ܠܢܩܘܫܐ، ܐܝܕܐ ܕܝܗ ܦܝܫ ܠܗ ܒܝܬ ܦܠܓܐ. ܦܐ ܐܝܓܗ ܕܝܠܗ ܡܚܝܐ ܢܩܘܫܐ، ܩܐܬ ܒܐܝܕܐ ܕܝܗ. ܦܐ ܡܘܪܝ ܠܗ ܐܝܕܬ̈ܐ ܕܝܗ ܬܡܐ، ܘܡܫܘܪܐ ܠܗ ܗܘ ܐܢܫܐ ܚܘܪܕܩܢܐ ܒܓܪܫܐ ܚܒܠܐ ܩܕ ܡܚܐ ܢܩܘܫܐ. ܐܝܢܐ ܐܝܓܗ ܕܝܠܗ ܡܚܝܐ ܢܩܘܫܐ، ܠܐ ܝܠܗ ܩܝܬܐ ܒܗܘ ܢܩܘܫܐ، ܐܝܢܐ ܩܝܬܐ ܝܠܗ ܒܐܝܕܬ̈ܐ ܕܗܝ ܒܟܬܐ. ܘܡܫܘܪܐ ܠܗ ܬܡܐ ܡܚܝܐ ܕܡ ܘܕܡ ܘܕܡ، ܐܝܢܐ ܩܠܐ ܠܐ ܝܠܗ ܦܠܛܐ، ܣܒܒ ܗܘ ܦܪܙܠܐ ܕܩܐܬ ܢܩܘܫܐ ܩܝܬܐ ܝܠܗ ܒܐܝܕܬ̈ܐ ܕܗܝ ܒܟܬܐ ܡܚܒܢܬܐ ܕܓܘܪܐ ܕܝܗ. ܘܐܢ ܐܝܕܬ̈ܐ ܕܝܗ ܫܘܪܐ ܠܗܘܢ ܦܬܦܘܬܐ، ܫܘܪܐ ܠܗ ܒܣܪܐ ܘܓܪܡܐ ܚܘܚܐ ܓܘ ܚܕܕܐ، ܘܡܫܘܪܐ ܠܗ ܕܡܐ ܒܓܪܝܐ ܡܢ ܐܝܕܬ̈ܐ ܕܝܗ. ܘܗܘ ܐܢܫܐ ܣܒܐ ܗܘ ܗܪ ܝܠܗ ܒܡܚܝܐ، ܒܡܚܝܐ، ܒܡܚܝܐ ܒܗܘ ܢܩܘܫܐ، 15 دقيقة ܗܘܐ ܠܗ ܡܚܝܐ ܒܗܘ ܢܩܘܫܐ، ܘܐܝ ܡܘܥܒܪܬܐ ܠܗ ܐܝܕܬ̈ܐ ܬܡܐ، ܘܗܘ ܡܪܥܐ ܘܗܘ ܓܘܢܓܪܐ ܕܝܠܗ ܒܐܟܠܐ ܠܗ ܓܘ ܕܗܝ ܥܕܢܐ، ܐܝܢܐ ܗܝܟ ܩܠܐ ܠܐ ܝܠܗ ܦܠܛܐ ܡܢ ܕܝܗ، ܕܡܥܐ ܕܥܝܢܐ ܒܓܪܝܐ ܝܠܗ، ܕܡܐ ܒܓܪܝܐ ܡܢ ܐܝܕܬ̈ܐ ܕܝܗ، ܘܒܒܟܝܐ ܘܕܒܩܐ ܚܐܪܬ، ܩܕ ܗܠ ܗܝܓܗ ܕܟܠܐ ܐܗܐ ܐܢܫܐ ܣܒܐ، ܐܗܐ ܚܘܪܕܩܢܐ، ܘܟܠܐ ܠܐ ܡܚܐ ܢܩܘܫܐ ܐܚܪܢܐ. ܒܬܪ ܕܟܠܐ ܠܗ، ܓܫܩ ܠܗ ܠܐܝܕܬ̈ܐ ܕܝܗ، ܐܝܕܬ̈ܐ ܕܝܗ، ܝܥܢܝ ܡܘ ܐܡܪܢܘܟ، ܦܘܪܦܣܐ، ܒܣܪܐ ܘܓܪܡܐ ܘܟܠܗ ܚܘܝܚܐ ܓܘ ܚܕܕܐ، ܘܕܡܐ ܒܓܪܝܐ ܡܢ ܐܝܕܬ̈ܐ ܕܐܗܐ ܒܟܬܐ. ܘܓܠܕܘܬܐ ܐܗܐ ܒܟܬܐ ܨܠܐ ܠܗ، ܘܨܠܝܐ ܕܡܐ ܡܢ ܐܝܕܬ̈ܐ، ܘܚܫ ܠܗ ܓܠܕܘܬܐ ܟܣ ܕܗܘ Oliver Cromwell، ܘܡܘܬܒ ܠܗ ܐܝܕܬ̈ܐ ܕܝܗ ܩܕܡ ܕܝܗ، ܐܢ ܐܝܕܬ̈ܐ ܕܗܘܐ ܦܘܪܦܣܐ، ܚܘܝܚܐ، ܓܪܡܐ ܘܒܣܪܐ ܓܘ ܚܕܕܐ، ܩܡ ܡܬܒ ܠܗ ܩܡ ܕܗܘ ܐܢܫܐ ܠܒܗ ܩܫܝܐ، ܗܘ ܥܣܟܪܝܐ ܠܒܗ ܩܫܝܐ، ܘܕܡܐ ܒܓܪܝܐ ܡܢ ܐܝܕܬ̈ܐ ܕܝܗ، ܘܐܡܝܪܗ ܩܐܠܗ ܕܝܗ: ܐܓܝ، ܐܢܬ ܝܗܒܠܘܟ ܐܡܪܐ ܩܕ ܓܘܪܝ ܦܐܫ ܩܛܝܠܐ ܣܥܬ 6 ܩܕܡܬܐ، ܐܝܓܗ ܕܦܐܫ ܡܚܝܐ ܢܩܘܫܐ ܕܥܕܬܐ. ܐܝܢܐ ܣܥܬ 6 ܩܕܡܬܐ ܥܒܝܪܗ، ܘܗܝܟ ܚܕ ܡܢܢ ܠܐ ܫܡܥ ܠܗ ܢܩܘܫܐ ܕܥܕܬܐ، ܣܒܒ ܢܩܘܫܐ ܕܥܕܬܐ ܦܝܫܠܗ ܡܚܝܐ ܠܐܢܐ ܐܝܕܬ̈ܐ ܕܝܬ ܒܚܙܝܐ ܩܡܘܟ ܗܕܝܐ، ܐܢܐ ܐܝܕܬ̈ܐ ܕܦܝܫܠܗ ܦܘܪܦܣܐ، ܐܢܐ ܐܝܕܬ̈ܐ ܕܦܝܫܠܗܘܢ ܒܣܪܐ ܘܕܡܐ ܚܘܝܚܐ ܓܘ ܐܘܝܕܠܐ. ܒܛܠܒܢ ܡܢܘܟ ܐܓܝ ܩܕ ܦܚܠܬ ܓܘܪܝ ܩܐ ܒܘܬ ܚܛܪ ܐܢܐ ܐܝܕܬ̈ܐ ܕܦܝܫܠܗܘܢ ܕܘܪܒܢܐ ܩܐ ܒܘܬ ܚܛܪ ܓܘܪܝ. ܥܕܢܐ ܗܘ Oliver ܕܝܗܘܐ ܠܒܗ ܩܫܝܐ، ܗܘ Oliver ܕܠܝܬ ܗܘܐ ܠܗ ܗܝܟ ܪ̈ܚܡܐ، ܥܕܢܐ ܐܝܓܗ ܕܓܫܩ ܠܗ Oliver ܘܚܙܐ ܠܗ ܐܝܕܬ̈ܐ ܕܐܗܐ ܒܟܬܐ، ܐܡܝܪܗ ܩܐ ܕܝܗ: ܝܐ ܒܟܬܐ، ܐܢܬ ܒܟܬܐ ܓܢܒܪܬܐ ܝܘܬ، ܩܐ ܒܘܬ ܚܛܪ ܡܚܒܬܐ ܕܝܟܝ ܘܕܒܚܬܐ ܕܝܟܝ ܩܐ ܓܘܪܟܝ، ܐܢܐ ܒܐܡܪܢ ܩܐ ܕܝܟܝ، ܚܘܫ ܒܫܠܡܐ ܡܢ ܓܘܪܟܝ، ܐܢܐ ܦܘܚܠ ܠܝ ܩܐ ܓܘܪܟܝ ܩܐ ܒܘܬ ܚܛܪ ܐܢܐ ܐܝܕܬ̈ܟܝ ܕܦܝܫܠܗܘܢ ܦܘܪܦܣܐ ܩܐ ܒܘܬ ܚܛܪ ܓܘܪܟܝ. ܒܚܫܒܢ ܐܗܐ ܩܨܬ ܪܒܐ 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 ܣܘܕܢܬܐ ܝܠܗ. ܒܚܫܒܢ ܐܗܐ ܒܟܬܐ ܐܝܬ ܗܘܐ ܠܗ ܚܕ ܚܘܒܐ ܪܒܐ ܓܘܪܐ ܩܐ ܓܘܪܐ ܕܝܗ. ܕܒܝܚ ܠܗ ܐܝܕܬ̈ܐ ܕܝܗ، ܐܝܕܬ̈ܐ ܕܝܗ ܕܘܪܒܢܗܘܢ، ܓܪ̈ܡܐ ܘܒܣܪܐ، ܗܘ ܓܪܡܐ ܕܐܝܕܬ̈ܐ ܟܠܗ ܫܡܛ ܠܗ ܘܕܒܝܚ ܠܗ، ܚܘܝܚ ܠܗ ܓܘ ܒܣܪܐ. ܦܠܛܬܐ ܕܐܗܐ ܡܢܕܝ ܝܗܘܐ ܗܘ Oliver ܦܘܚܠ ܠܗ ܩܐ ܓܘܪܐ ܕܝܗ. ܩܨܬ ܣܘܕܢܬܐ ܝܠܗ، ܘܩܨܬ ܗܪ ܒܥܕܢܐ ܥܓܒܢܬܐ ܝܠܗ، ܣܒܒ ܒܚܙܝܐ ܝܘܚ ܚܘܒܐ ܕܒܟܬܐ ܩܐ ܓܘܪܐ ܕܝܗ ܘܩܐ ܒܢܘܢ̈ܐ ܕܝܗ، ܘܕܐܟܝ ܕܒܝܚ ܠܗ ܐܗܐ ܡܢܕܝ ܓܘܪܐ ܩܐ ܒܘܬ ܓܘܪܐ ܕܝܗ ܦܐܫ ܗܘܐ ܦܪܝܩܐ ܡܢ ܡܘܬܐ. ܩܨܬ ܕܝܢ ܠܐ ܝܠܗ ܦܪܝܩܬܐ ܗܠ ܐܟܐ، ܐܝܢܐ ܒܬ ܗܘܐ ܠܢ ܚܕܐ ܟܠܝܬܐ ܟܪܝܬܐ، ܘܒܬܪ ܗܕܟ ܒܕܥܪܚ ܩܕ ܬܡܡܚ ܐܗܐ ܩܨܬ ܕܝܢ. ܩܨܬ ܕܝܢ ܝܠܗ ܦܘܚܠܢܐ ܒܘܬ ܚܛܪ ܒܪܝܢܐ. ܐܝܢܐ ܗܘܐ ܠܢ ܚܕ ܬܫܒܘܚܬܐ ܗܕܝܐ، ܫܒܚܚ ܠܡܪܝܐ ܐܠܗܐ ܟܠܢ ܡܘܝܕܠܐ، ܘܒܬܪ ܗܕܟ ܒܕܥܪܚ ܩܕ ܬܡܡܚ ܐܗܐ ܩܨܬ ܕܝܢ. ܐܝܢܐ ܦܘܫ ܥܡܢ، ܐܢ ܐܝܬܠܘܟ ܒܘܩܪܐ، ܐܢ ܣܢܝܩܐ ܝܘܬ ܠܨܠܘܬܐ، ܐܢ ܐܢܐ ܩܨܬܐ ܥܒܕܐ ܝܠܗ ܚܕ ܦܝܕܐ ܓܘ ܚܝܘܬܘܟ، ܒܥܝܢ ܫܡܥܢ ܡܢܘܟ. ܐܢ ܒܣܡܐ ܠܘܟ، ܡܨܬ ܩܪܝܬ ܠܝ ܠܗܘ ܡܢܝܢܐ ܕܝܠܗ ܦܠܛܐ ܠܦܪܣ ܚܙܘܐ، ܡܨܬ ܫܕܪܬ ܠܝ ܚܕ email ܕܝܠܗ ܦܠܛܐ، ܩܕ ܫܩܠܚ ܘܝܗܒܚ ܡܘܝܕܠܐ. ܦܘܫܘ ܥܡܢ، ܠܐ ܐܙܠܝܬܘܢ، ܬܗܘܐ ܠܢ ܟܠܝܬܐ ܟܪܝܬܐ ܘܒܬ ܕܥܪܚ ܥܡܟܘܢ. ܒܕܝܪܚ ܥܡܟܘܢ ܚܙܝܢ̈ܐ ܡܘܚܒ̈ܐ ܡܢܕܪܫ ܓܘ ܕܐܗܐ ܚܘܪܙܐ ܕܝܢ، ܓܘ ܚܘܪܙܐ ܕܩܨܬ ܚܝܘܬܘܟ، ܘܒܬܪ ܕܫܡܥ ܠܢ ܠܐܗܐ ܬܫܒܘܚܬܐ ܘܫܘܒܚ ܠܢ ܠܡܪܝܐ ܟܠܢ ܡܘܝܕܠܐ، ܫܟܪܚ ܐܠܗܐ ܘܕܥܪܚ ܩܕ ܬܡܡܚ ܐܗܐ ܩܨܬ ܕܝܢ. ܘܕܐܟܝ ܕܝܕܥ ܠܢ ܓܘ ܗܘ ܣܗܡܐ ܩܕܡܝܐ ܕܩܨܬ ܕܝܢ، ܗܘܡܙܡ ܠܢ ܒܘܬ ܗܝ ܒܟܬܐ ܕܐܟܝ ܦܘܪܩ ܠܗ ܩܐ ܓܘܪܐ ܕܝܗ ܡܢ ܡܘܬܐ، ܣܒܒ ܝܗܘܐ ܚܕ ضابط ܘܝܗܘܐ ܟܝܡܐ ܐܠܗ ܒܩܛܠܐ، ܣܒܒ ܝܗܘܐ ܥܒܝܕܐ ܚܕ خيانة ܓܘܪܬܐ ܩܐ ܐܬܪܐ ܕܒܪܝܛܢܝܐ. ܐܝܢܐ ܐܗܐ ܒܟܬܐ ܝܗܘܐ ܚܕܐ ܒܟܬܐ ܥܩܠܕܪ، ܕܝܠܗ ܡܘ ܒܥܒܕܐ ܩܕ ܦܪܩܐ ܗܘܐ ܠܗ ܓܒܪܐ، ܘܐܗܐ ܝܗܘܐ ܚܕ ܢܝܫܢܩܐ ܩܕ ܡܚܒܬܐ ܕܝܗ ܕܐܟܝ ܡܘܚܒ ܠܗ ܩܐ ܓܒܪܐ ܕܝܗ، ܘܕܒܝܚ ܠܗ ܥܕܬܐ ܕܝܗ ܩܡ ܡܬܒ ܠܗܘܢ ܩܐ ܕܗܘ ܢܩܘܫܐ، ܘܢܩܘܫܐ ܦܝܫ ܠܗ ܡܚܝܐ ܠܥܕܬܐ ܕܝܗ، ܥܕܬܐ ܕܝܗ ܦܝܫ ܠܗ ܕܘܪܒܢܐ، ܘܦܝܫ ܠܗ ܓܒܪܐ ܕܝܗ ܦܪܝܩܐ ܡܢ ܡܘܬܐ ܒܣܒܒ ܕܒܚܬܐ ܕܝܗ ܕܗܝ ܩܡ ܕܒܚܐ ܠܗ ܒܘܬ ܚܛܪ ܓܒܪܐ ܕܝܗ. ܘܒܚܙܝܐ ܝܘܚ ܠܐܟܐ، ܐܗܐ ܝܠܗ ܚܕ ܡܢܕܝ ܝܠܗ ܢܝܫܢܩܐ ܕܡܚܒܬܐ، ܢܝܫܢܩܐ ܕܡܚܒܬܐ ܕܐܗܐ ܒܟܬܐ ܩܐ ܓܒܪܐ ܕܝܗ. ܐܚܘܢܝ ܚܬܝ، ܒܠܟܐ ܒܐܡܪܐ ܝܘܬ ܡܓܕ ܐܗܐ ܒܟܬܐ ܡܘܚܙܐ ܠܗ ܚܕ ܚܘܒܐ ܓܘܪܐ ܩܐ ܓܒܪܐ ܕܝܗ. ܐܝܢܐ ܒܥܝܢ ܡܩܪܢ ܩܐ ܕܝܘܟ ܡܢ ܗܡܙܡܢ ܕܡܪܝܐ، ܡܢ ܟܬܒܐ ܩܕܝܫܐ، ܒܘܬ ܡܚܒܬܐ ܓܢܒܪܬܐ ܘܡܚܒܬܐ ܚܝܠܢܬܐ، ܕܝܠܗ ܦܝܫܐ ܟܬܝܒܐ ܒܗܣܐ ܕܝܗ ܓܘ ܟܬܒܐ ܕܬܫܒܘܚܬܐ ܕܬܫܒܘܚܝܬ̈ܐ، ܩܦܠܐܘܢ 8، ܓܪܓܐ ܕ7، ܒܐܡܪܐ ܝܠܗ: ܡܝ̈ܐ ܪܒܐ ܠܐ ܡܨܝ ܠܡܟܡܝ ܗܘܝ ܠܡܚܒܬܐ، ܘܢܗܪ̈ܘܬܐ ܠܐ ܟܪܒܫܝ ܠܗ. ܐܢ ܝܗܒܠ ܐܢܫܐ ܟܠ ܡܠܐ ܕܒܝܬܗ، ܒܡܚܒܬܐ ܡܣܠܘܝܐ ܒܬ ܡܣܠܐ ܠܗ. ܙܐ ܐܕܝܘܡ ܝܘܡܐ ܐܢ ܐܬܚ ܘܒܥܝܚ ܡܫܚܚ، ܝܥܢܝ ܫܩܠܚ ܚܕ قياس ܕܐܟܝ ܕܐܡܪܚ، ܒܥܝܚ ܫܩܠܚ ܚܕ قياس ܕܫܚܝܢܘܬܐ ܝܢ ܩܪܝܪܘܬܐ. ܦܝܫܬܐ ܝܠܗ ܡܫܝܚܬܐ ܒܝܕ ܩܪܝ ܠܗ درجة حرارة مئوية، ܝܥܢܝ ܗܕܟܐ ܓܘ 100. ܘܐܢ ܫܩܠܚ ܡܫܚܚ ܝܢ قياس ܕܡܬܚܐ، ܝܥܢܝ مسافات، ܦܝܫܬܐ ܝܠܗ ܡܫܝܚܬܐ ܒܝܕ كيلومتر. ܘܐܢ ܫܩܠܚ ܚܝܠܐ ܕܪܘܕܢܐ ܕزلازل، ܦܝܫܬܐ ܝܠܗ ܡܫܝܚܬܐ، ܝܥܢܝ قياس ܕܝܗ ܝܠܗ ܒܪܝܟܬܪ. ܐܝܢܐ ܡܫܚܬܐ ܕܡܚܒܬܐ، قياس ܕܡܚܒܬܐ ܡܘ ܝܠܗ؟ قياس ܕܡܚܒܬܐ ܝܠܗ ܕܒܚܬܐ. ܕܒܚܬܐ، ܟܟܚܐ، ܕܒܚܬܐ ܒܘܬ ܚܛܪ ܐܢܫܐ ܕܐܢ ܐܢܐ ܡܚܘܒܢ ܠܗ، ܡܘܕܝ ܝܘܢ ܕܒܚܐ ܩܐ ܕܝܗ، ܡܘܕܝ ܝܠܗ ܟܟܚܐ ܕܡܚܒܬܐ ܕܝܝ ܩܐ ܕܝܗ. ܩܐ ܒܘܬ ܗܕܟܐ ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܩܐ ܥܕܬܐ ܕܬܣܠܘܢܝܩܝ̈ܐ ܗܝ ܩܕܡܝܬܐ، ܘܩܦܠܐܘܢ 1 ܘܓܪܓܐ ܕ3، ܒܐܡܪܐ ܝܠܗ: ܟܟܚܐ ܕܡܚܒܬܘܟܘܢ. ܟܟܚܐ ܕܡܚܒܬܘܟܘܢ. ܝܥܢܝ ܐܢܐ ܐܝܓܗ ܕܡܚܒܢ ܚܕ، ܒܟܟܚܢ ܘܥܒܕܢ ܚܕ ܡܢܕܝ ܩܐ ܕܝܗ، ܕܒܚܢ ܚܕ ܡܢܕܝ ܩܐ ܕܝܗ، ܒܥܒܕܢ ܚܕ ܦܘܠܚܢܐ ܗܘܝܐ ܝܠܗ ܟܟܚܐ ܓܘܗ ܕܝܗ، ܐܢܐ ܒܟܟܚܢ ܩܐ ܕܗܘ ܐܢܫܐ ܕܝܘܢ ܡܚܘܒܐ، ܕܐܟܝ ܕܥܒܝܕ ܠܗ ܐܗܐ ܒܟܬܐ، ܕܐܟܝ ܕܒܝܚ ܠܗ ܥܕܬܐ ܕܝܗ ܩܐ ܒܘܬ ܚܛܪ ܓܒܪܐ ܕܝܗ ܦܐܫ ܗܘܐ ܦܪܝܩܐ ܡܢ ܡܘܬܐ. ܘܐܚܢܝ ܒܬܪ ܕܫܡܥ ܠܢ ܐܗܐ ܩܨܬ، ܒܚܫܒܢ ܟܠܢ ܝܗܒܠܢ ܚܕ ܚܘܟܡܐ ܠܕܐܗܐ ܒܟܬܐ، إنه ܐܗܐ ܒܟܬܐ ܡܓܕ ܕܒܝܚ ܠܗ ܩܐ ܓܒܪܐ، ܐܗܐ ܒܟܬܐ ܡܓܕ ܡܘܚܒ ܠܗ ܩܐ ܓܒܪܐ ܕܝܗ. ܐܝܢܐ ܒܥܝܢ ܡܕܟܪܢܘܟ ܒܘܬ ܚܕ، ܗܘ ܕܡܚܒܬܐ ܕܝܗ ܠܝܬ ܗܘܐ ܡܚܘܬܐ ܕܝܗ، ܗܘ ܕܕܒܝܚ ܠܗ ܒܟܠ ܡܢܕܝ ܩܐ ܒܘܬ ܕܝܝ ܘܩܐ ܒܘܬ ܕܝܘܟ. ܠܐ ܕܒܝܚ ܠܗ ܐܚܟܝ ܚܕ ܣܗܡܐ ܡܢ ܦܓܪܐ ܕܝܗ. ܐܗܐ ܒܟܬܐ ܕܒܝܚ ܠܗ ܐܚܟܝ ܚܕ ܣܗܡܐ ܡܢ ܦܓܪܐ ܕܝܗ، ܥܕܬܐ. ܐܝܢܐ ܚܕ ܕܒܝܚ ܠܗ ܟܠܗ ܦܓܪܐ ܕܝܗ ܩܐ ܒܘܬ ܚܛܪܘܟ، ܩܐ ܒܘܬ ܚܛܪܝ، ܩܕ ܦܪܩ ܠܘܟ ܘܩܕ ܦܪܩ ܠܝ. ܐܗܐ ܝܠܗ ܡܪܢ ܝܫܘܥ ܡܫܝܚܐ، ܕܗܘ ܦܝܫ ܠܗ ܡܚܝܐ ܙܩܝܦܐ ܕܓܓܘܠܬܐ، ܘܡܝܬ ܠܗ ܩܐ ܒܘܬ ܚܛܪܝ ܘܩܐ ܒܘܬ ܚܛܪܘܟ. ܘܠܝܬ ܚܘܒܐ ܒܘܫ ܓܘܪܐ ܡܢ ܐܗܐ، ܩܕ ܐܢܫܐ ܕܒܚ ܓܢܗ ܩܐ ܒܘܬ ܡܘܚܒܗ. ܗܘ ܕܒܝܚܐ ܠܗ ܓܢܗ ܕܝܗ ܩܐ ܒܘܬ ܚܛܪܝ، ܩܐ ܒܘܬ ܚܛܪܘܟ. ܣܒܒ ܡܘ؟ ܟܐ ܡܚܒ ܗܘܐ ܠܢ. ܗܘ ܦܝܫ ܠܗ ܦܪܝܡܐ ܒܘܬ ܚܛܪܝ ܘܒܘܬ ܚܛܪܘܟ. ܘܗܕܟܐ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܓܘ ܐܓܪܬܐ ܕܩܘܪ̈ܢܬܝܐ ܩܕܡܝܬܐ، ܩܦܠܐܘܢ 5 ܓܪܓܐ ܕ7، ܒܐܡܪܐ ܝܠܗ ܣܒܒ ܦܨܚܐ ܕܝܢ ܕܝܠܗ ܡܫܝܚܐ ܦܝܫܠܗ ܕܒܝܚܐ ܡܢ ܓܒܢ. ܐܗܐ ܥܒܝܕ ܠܗ ܡܢ ܡܪܢ ܝܫܘܥ ܡܫܝܚܐ ܡܢ ܓܒܝ ܘܡܢ ܓܒܘܟ. ܩܕܡܘ؟ ܩܕ ܦܪܩ ܗܘܐ ܠܢ، ܩܕ ܝܗܒܠ ܗܘܐ ܠܢ ܚܝ̈ܐ، ܘܝܗܒܠ ܗܘܐ ܠܢ ܚܝ̈ܐ ܗܠ ܐܒܕ. ܐܢ ܝܕܥܬ ܡܪܢ ܝܫܘܥ ܡܫܝܚܐ ܐܝܓܗ ܕܝܗܘܐ ܓܘ ܓܢܬܐ ܕܓܣܬܡܢܝ ܘܬܡܐ ܨܠܘܝܐ، ܒܐܡܪܐ ܝܠܗ، ܓܘ ܓܦܐ ܗܘܐ ܨܠܘܝܐ ܗܘܐ ܨܠܘܬܐ ܘܫܘܪܐ ܠܗ ܕܥܬܐ ܕܗܘܐ ܨܠܝܐ ܡܢܗ ܕܝܗ، ܒܨܠܝܐ ܡܚ ܛܦܦ̈ܐ ܕܕܡܐ ܕܝܗܘܐ ܓܘ ܒܘܣܬܢܐ ܕܓܣܬܡܢܝ ܨܠܘܝܐ ܬܡܐ. ܝܕܥܬ ܡܘܕܝ ܝܠܗ ܒܐܡܪܐ ܟܬܒܐ ܩܕܝܫܐ ܒܘܬ ܡܪܢ ܝܫܘܥ ܡܫܝܚܐ؟ ܒܪܘܚܐ ܕܢܒܝܘܬܐ ܒܐܡܪܐ ܝܠܗ ܓܘ ܟܬܒܐ ܕܐܫܥܝܐ ܩܦܠܐܘܢ 50 ܓܪܓܐ ܕ6، ܒܐܡܪܐ ܝܠܗ ܚܨܝ ܝܗܒܠ ܠܝ ܠܡܚܝܢ̈ܐ ܘܦܬܘܬܝ ܠܫܠܓܢ̈ܐ، ܦܬܝ ܠܐ ܛܘܫܐ ܠܝ ܡܢ ܚܒܬܐ ܘܥܪܘܩܬܐ. ܐܗܐ ܡܢܕܝ ܗܘܐ ܠܗ ܓܘ ܚܝܘܬܐ ܕܡܪܢ ܝܫܘܥ ܡܫܝܚܐ. ܐܝܬ ܒܘܫ ܚܘܒܐ ܡܢ ܓܘܪܐ ܡܢ ܕܐܗܐ؟ ܐܝܬ ܒܘܫ ܚܘܒܐ ܡܢ ܓܘܪܐ ܡܢ ܕܐܗܐ؟ ܦܬܐ ܕܝܗ، ܗܘ ܩܕܝܫܐ ܒܪܘܢܐ ܕܐܠܗܐ، ܟܠ ܐܢܐ ܡܢܕܝܢ̈ܐ ܩܘܡ ܠܗܘܢ ܓܘ ܚܝܘܬܐ ܕܝܗ. ܚܨܝ ܝܗܒܠ ܠܝ ܠܡܚܝܢ̈ܐ، ܦܬܘܬܝ ܠܫܠܓܢ̈ܐ، ܦܬܝ ܠܐ ܛܘܫܝܐ ܠܝ ܡܢ ܚܒܬܐ ܘܥܪܩܬܐ. ܐܗܐ ܝܠܗ ܚܘܒܐ. ܐܝܬ ܒܘܫ ܚܘܒܐ ܡܢ ܓܘܪܐ ܡܢ ܕܐܗܐ؟ ܩܡ ܡܚܙܐ ܠܗ ܡܪܢ ܝܫܘܥ ܡܫܝܚܐ ܥܠ ܙܩܝܦܐ ܕܓܓܘܠܬܐ. ܥܠ ܪܫܐ ܕܡܪܢ ܝܫܘܥ ܡܫܝܚܐ ܡܘܬܒܐ ܗܘܐ ܗܘ ܟܠܝܠܐ ܕܟܬܘ̈ܐ، ܡܘܬܒܐ ܗܘܐ ܓܘ ܪܫܐ ܕܝܗ، ܘܕܡܐ ܒܨܠܝܐ ܡܢ ܪܫܐ ܕܝܗ. ܒܬܪ ܕܩܡ ܡܚܝ ܠܗ ܘܒܬܪ ܕܡܣܚܪ ܠܗܘܢ ܒܝܗ، ܡܘܬܒ ܠܗܘܢ ܗܘ ܟܠܝܠܐ ܥܠ ܪܫܐ ܕܝܗ، ܘܫܘܪܐ ܠܗܘܢ ܒܒܪܟܐ ܘܒܓܚܟܐ ܘܡܣܚܘܪܐ ܒܝܗ، ܘܐܡܪܐ ܩܐ ܕܝܗ: ܫܠܡܐ ܐܠܘܟ ܝܐ ܡܠܟܐ ܕܝܗܘܕܝ̈ܐ. ܘܐܡܪܐ ܝܠܗ ܓܘ ܡܬܝ 27 ܘܓܪܓܐ ܕ29، ܐܡܪܐ ܥܪܝܩ ܠܗܘܢ ܓܘ ܦܬܐ ܕܝܗ. ܚܙܝ ܐܢܐ ܟܠܗ ܗܘܝܬܐ ܝܠܗ ܒܡܪܢ ܝܫܘܥ ܡܫܝܚܐ. ܩܐ ܡܘܕܝ؟ ܩܐ ܒܘܬ ܚܛܪܝ ܘܩܐ ܒܘܬ ܚܛܪܘܟ. ܓܘ ܝܘܚܢܢ 19:1 ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܗܝܓܗ ܦܝܠܛܘܣ ܣܘܦܐ ܠܗ ܠܝܫܘܥ ܕܦܐܫ ܗܘܐ ܡܚܝܐ ܫܒܛܐ. ܡܚܐ ܠܗܘܢ ܐܢ ܫܒܛܐ، ܝܥܢܝ جلدات، ܓܘ ܚܨܐ ܕܡܪܢ ܝܫܘܥ ܡܫܝܚܐ. ܘܝܕܥܬ ܐܢ ܫܒܛܐ، ܐܢ جلدات ܕܐܟܝ ܗܘܐ؟ ܚܕ ܡܢܕܝ ܝܪܝܟܐ ܗܘܐ، ܐܝܬ ܗܘܐ ܒܗ ܩܝܣܐ ܗܕܟܐ، ܐܝܬ ܗܘܐ ܒܗ ܦܪܙܠܐ ܡܚ ܥܩܪܒܐ. ܐܝܓܗ ܕܡܚܝ ܗܘܐ ܠܗ ܓܘ ܚܨܐ ܕܝܗ، ܟܐ ܥܒܪ ܗܘܐ ܓܘ ܒܣܪܐ ܘܟܐ ܓܪܫ ܗܘܐ ܠܗ ܒܣܪܐ، ܟܐ ܟܠܦ ܗܘܐ ܠܗ ܟܠܗ ܒܣܪܐ ܕܐܢܫܐ. ܐܗܐ ܗܘܐ ܠܗ ܓܘ ܚܨܐ ܕܡܪܢ ܝܫܘܥ ܡܫܝܚܐ. ܚܙܝ ܡܘܕܝ ܝܠܗ ܒܐܡܪܐ ܓܘ ܡܙܡܘܪܐ ܕ126 ܓܪܓܐ 3، ܒܐܡܪܐ ܡܚܝܢ̈ܐ ܕܐܓܪܐ، ܡܚܝܢ̈ܐ ܕܐܓܪܐ ܡܚܐ ܠܗܘܢ ܓܪܝܒܐ ܥܠ ܚܨܝ. ܝܥܢܝ ܡܘ؟ ܝܥܢܝ حرث على ظهري، الفلاحون حرث على ظهري. ܕܐܟܝ؟ ܒܫܒܛܐ ܕܗܘܐ ܡܚܝܐ ܠܡܪܢ ܝܫܘܥ ܡܫܝܚܐ. ܐܢ ܒܣܡܪ̈ܐ ܕܦܝܫ ܠܗܘܢ ܡܚܝܐ ܓܘ ܐܝܕܬ̈ܐ، ܐܢ ܒܣܡܪ̈ܐ ܦܝܫ ܠܗܘܢ ܡܚܝܐ ܓܘ ܐܩܠܬ̈ܐ. ܘܕܐܟܝ ܕܐܡܝܪܗ ܬܐܘܡܐ، ܗܘ ܬܠܡܝܕܐ ܕܡܪܢ ܝܫܘܥ ܡܫܝܚܐ، ܐܡܝܪܗ: ܐܢ ܠܐ ܚܙܢ ܒܣܡܪ̈ܐ ܒܐܝܕܗ، ܘܐܢ ܠܐ ܡܬܢ ܐܝܕܝ ܫܘܦܐ ܕܒܣܡܪ̈ܐ، ܘܠܐ ܡܬܢ ܐܝܕܝ ܫܘܦܐ ܕܕܦܢܐ ܕܝܗ، ܠܐ ܗܡܢܢ. ܘܒܬܪ ܗܕܟ ܐܬܐ ܠܗ ܡܪܢ ܝܫܘܥ ܡܫܝܚܐ ܓܗܐ ܬܪܝ ܘܦܝܫ ܠܗ ܓܠܝܐ ܠܬܠܡܝ̈ܕܐ، ܘܬܐܘܡܐ ܥܡܝܗܝ ܗܘܐ، ܘܐܡܝܪܗ ܡܪܢ ܝܫܘܥ ܡܫܝܚܐ ܩܐ ܬܐܘܡܐ: ܬܐܘܡܐ، ܡܝܬܝ ܐܝܕܘܟ ܡܬܘ ܘܚܙܝ ܫܘܦܐ ܕܒܣܡܪ̈ܐ، ܘܡܝܬܝ ܐܝܕܘܟ ܘܚܙܝ ܫܘܦܐ ܕܗܘ ܣܝܦܐ ܕܦܝܫ ܠܝ ܡܚܝܐ ܒܝܗ. ܠܐ ܗܘܝܬ ܠܐ ܡܗܘܡܢܐ، ܐܝܢܐ ܗܘܝ ܡܗܘܡܢܐ. ܘܐܝ ܥܕܢܐ ܬܐܘܡܐ ܐܡܝܪܗ: ܡܪܝ ܘܐܠܗܝ. ܐܘܐ ܝܠܗ ܚܘܒܐ، ܠܝܬ ܚܘܒܐ ܒܘܫ ܓܘܪܐ ܡܢ ܚܘܒܐ ܕܡܪܢ ܝܫܘܥ ܡܫܝܚܐ ܩܐ ܒܘܬ ܕܝܝ ܘܩܐ ܒܘܬ ܕܝܘܟ. ܚܙܝ ܡܪܢ ܝܫܘܥ ܡܫܝܚܐ ܟܠܗ ܦܓܪܐ ܕܝܗ ܒܓܪܝܐ ܝܗܘܐ ܕܡܐ ܡܢܗ ܕܝܗ ܡܢ ܟܠ ܕܘܟܬܐ ܓܘ ܦܓܪܐ ܕܡܪܢ ܝܫܘܥ ܡܫܝܚܐ. ܩܐ ܡܘܕܝ؟ ܣܒܒ ܩܡ ܡܚܒ ܠܘܟ ܘܩܡ ܡܚܒ ܠܝ ܡܪܢ ܝܫܘܥ ܡܫܝܚܐ. ܐܦ ܒܬܪ ܕܡܝܬ ܠܗ، ܒܬܪ ܕܦܝܫ ܠܗ ܣܘܦܝܐ ܪܘܚܐ ܕܝܗ ܘܡܝܬ ܠܗ ܥܠ ܙܩܝܦܐ ܕܓܓܘܠܬܐ، ܐܬܐ ܠܗܘܢ ܐܢ ܥܣܟܪ̈ܘܬܐ ܩܕ ܚܙܝ ܗܘܘ ܠܗ ܩܕ ܫܡܛܝ ܗܘܘ ܐܩܠܬ̈ܐ ܕܐܢܝ ܕܦܝܫܝ ܗܘܘ ܡܚܝܐ ܠܙܩܝܦܐ ܕܓܓܘܠܬܐ. ܐܝܢܐ ܐܬܐ ܠܗܘܢ ܩܡ ܚܙܝ ܠܗ ܡܘ؟ ܩܡ ܚܙܝ ܠܗ ܡܝܬܐ ܠܡܪܢ ܝܫܘܥ ܡܫܝܚܐ. ܚܕ ܡܢ ܥܣܟܪ̈ܘܬܐ ܫܩܝܠ ܠܗ ܣܝܦܐ ܘܩܡ ܡܚܐ ܠܗ ܒܕܦܢܐ ܕܡܪܢ ܝܫܘܥ ܡܫܝܚܐ. ܒܐܡܪܐ ܝܠܗ ܟܬܒܐ ܗܪ ܒܗܝ ܥܕܢܐ ܦܠܝܛ ܠܗ ܕܡܐ ܘܡܝ̈ܐ، ܩܕ ܦܐܫ ܗܘܐ ܬܘܡܡܐ ܗܝ ܢܒܝܘܬܐ ܕܝܠܗ ܟܬܝܒܬܐ ܓܘ ܟܬܒܐ ܩܕܝܫܐ، ܒܐܡܪܐ ܝܠܗ ܓܪܡܐ ܡܢ ܓܪ̈ܡܐ ܕܝܗ ܝܠܗ ܦܐܫ ܗܘܐ ܫܡܝܛܐ. ܙܐ ܐܢܐ ܟܠܗ ܦܝܫܐ ܝܠܗ ܡܘ؟ ܓܘ ܚܝܘܬܐ ܕܡܪܢ ܝܫܘܥ ܡܫܝܚܐ. ܚܘܒܐ ܕܝܗ ܩܕ ܦܚܠ ܗܘܐ ܠܝ ܘܩܕ ܦܚܠ ܗܘܐ ܠܘܟ، ܚܘܒܐ ܕܝܗ ܡܘܚܙܐ ܠܗ ܩܐ ܕܝܢ ܥܠ ܙܩܝܦܐ ܕܓܓܘܠܬܐ. ܐܠܗܐ ܣܘܦܐ ܠܗ ܒܪܘܢܐ ܕܝܗ ܝܚܝܕܝܐ ܕܦܝܫ ܗܘܐ ܡܚܝܐ ܥܠ ܙܩܝܦܐ ܕܓܓܘܠܬܐ، ܩܕ ܐܢܐ ܘܐܢܬ ܡܘ ܒܗܘܚ ܗܘܐ؟ ܩܕ ܗܘܚ ܗܘܐ ܦܪܝܩܐ. ܘܐܗܐ ܕܝܠܗ ܒܐܡܪܐ ܝܠܗ ܓܘ ܐܫܥܝܐ ܒܪܘܚܐ ܕܢܒܝܘܬܐ، ܐܫܥܝܐ 53 ܓܪܓܐ ܕ5، ܒܐܡܪܐ ܝܠܗ ܗܘ ܕܘܪܒܢܐ ܒܘܬ ܓܢܗܢ، ܛܘܚܡܢ ܘܥܘܠܢ ܘܬܥܠܡܬܢ ܘܫܠܡܢ ܥܠܗ. ܡܪܢ ܝܫܘܥ ܡܫܝܚܐ ܦܝܫܠܗ ܕܘܪܒܢܐ ܒܘܬ ܓܢܗܢ. ܡܪܢ ܝܫܘܥ ܡܫܝܚܐ ܫܩܝܠ ܠܗ ܟܠܗ ܥܘܠܢ. ܡܪܢ ܝܫܘܥ ܡܫܝܚܐ ܬܥܠܡܬܐ ܘܫܠܡܢ ܦܝܫܠܗ ܡܘ؟ ܥܠܗ ܕܝܗ. ܐܝܬ ܒܘܫ ܚܘܒܐ ܓܘܪܐ ܡܢ ܕܐܗܐ ܚܘܒܐ؟ ܒܠܟܐ ܐܚܢܝ ܡܥܘܓܒ ܠܢ ܒܐܗܐ ܒܟܬܐ، ܕܐܟܝ ܕܒܝܚܝ ܠܗ ܥܕܬܐ ܕܝܗ ܩܐ ܒܘܬ ܚܛܪ ܦܪܩܐ ܓܘܪܐ ܕܝܗ. ܐܝܢܐ ܒܐܬܝܐ ܕܐܕܝܘܡ ܘܬܚܡܘܢܐ ܝܘܬ ܥܡܝ، ܕܐܟܝ ܐܠܗܐ ܫܘܕܪܗ ܒܪܘܢܗ ܝܚܝܕܝܐ، ܗܘ ܕܠܝܬ ܗܘܐ ܠܗ ܚܛܝܬܐ ܘܠܐ ܝܗܘܐ ܥܒܝܕܐ ܚܛܝܬܐ ܘܠܝܒܐ ܚܛܝܬܐ. ܒܠܟܐ ܗܘ ضابط ܓܘܪܐ ܕܗܝ ܒܟܬܐ ܕܦܝܫܠܗ ܝܗܒܐ ܗܘ ܚܘܟܡܐ ܩܕ ܦܐܫ ܗܘܐ ܩܛܝܠܐ ܣܒܒ ܚܝܢ ܗܘܐ. ܐܝܢܐ ܡܪܢ ܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ ܒܒܐ، ܗܘ ܝܚܝܕܝܐ، ܗܘ ܩܕܝܫܐ، ܗܘ ܕܠܝܒܗ ܗܝܟ ܠܟܐ ܘܠܐ ܡܘܡܐ، ܡܝܬ ܠܗ ܥܠ ܙܩܝܦܐ ܕܓܓܘܠܬܐ. ܗܕܟܐ ܡܘܚܙܐ ܠܗ ܐܠܗܐ ܚܘܒܐ. ܕܐܟܝ؟ ܩܕ ܫܘܕܪܗ ܒܪܘܢܗ ܝܚܝܕܝܐ، ܩܕ ܦܐܫ ܗܘܐ ܡܝܬܐ ܥܠ ܙܩܝܦܐ ܕܓܓܘܠܬܐ، ܩܕ ܟܠ ܕܗܡܢ ܒܝܗ ܠܐ ܬܠܩ. ܐܗܐ ܝܠܗ ܚܘܒܐ ܓܘܪܐ. ܐܗܐ ܝܠܗ ܗܘ ܚܘܒܐ ܕܠܝܬ ܡܚܕܝܐ. ܝܠܗ ܚܘܒܐ ܕܡܪܢ ܝܫܘܥ ܡܫܝܚܐ ܩܐ ܕܝܘܟ ܘܩܐ ܕܝܝ. ܟܬܒܐ ܩܕܝܫܐ ܦܘܠܘܣ ܒܐܡܪܐ ܝܠܗ ܓܘ ܪ̈ܗܘܡܝܐ 8، ܗܝܟ ܐܚܢܝ ܚܛܝ̈ܐ، ܡܫܝܚܐ ܡܒܕܠܢ ܡܝܬ ܠܗ. ܙܐ ܡܫܝܚܐ ܠܐ ܡܝܬ ܠܗ ܒܬܪ ܕܐܚܢܝ ܕܒܝܢܐ ܨܦܝܝ، ܠܐ، ܐܚܢܝ ܚܛܝ̈ܐ. ܐܚܢܝ ܝܘܚ ܗܘܐ ܕܫܡܢ ܡܢ ܐܠܗܐ. ܐܝܢܐ ܒܡܘܬܐ ܕܡܫܝܚܐ ܩܡ ܣܙܓܪܢ، ܩܡ ܡܕܥܪܢ، ܗܘܐ ܠܗ ܫܠܡܐ ܒܝܠܢ ܘܒܝܠ ܐܠܗܐ. ܨܦܝܝ ܒܘܩܪܝ ܝܠܗ، ܐܝܟ ܕܐܡܪܚ، ܒܪܩܘܒܠ ܐܗܐ ܚܘܒܐ ܕܐܠܗܐ ܕܩܡ ܡܚܙܐ ܠܗ ܩܐ ܕܝܢ. ܐܢܬ ܐܚܘܢܝ ܚܬܝ ܚܙܝܢܢ ܡܘܚܒܐ، ܡܘܕܝ ܒܝܗܒܐ ܒܪܩܘܒܠ ܐܗܐ ܚܘܒܐ؟ ܡܘܕܝ ܝܗܒܬ ܒܪܩܘܒܠ ܐܗܐ ܚܘܒܐ؟ ܐܚܢܝ ܕܝܢܢ̈ܐ ܝܘܚ ܩܐ ܐܠܗܐ. ܒܣ ܐܠܗܐ ܒܥܐ ܐܚܟܝ ܚܕ ܡܢܕܝ. ܐܠܗܐ ܒܥܐ ܠܒܘ̈ܬܢ. ܐܠܗܐ ܒܥܐ ܠܒܘܟ. ܐܠܗܐ ܒܥܐ ܫܚܠܦ ܠܘܟ. ܐܝܓܗ ܕܐܬܝܬ ܘܓܫܩܬ ܥܠ ܙܩܝܦܐ ܕܡܪܢ ܝܫܘܥ ܡܫܝܚܐ، ܘܚܙܬ ܚܘܒܐ ܕܐܠܗܐ ܬܡܐ، ܘܚܙܢ ܠܓܢܝ ܟܡܐ ܐܢܐ ܐܢܫܐ ܚܛܝܐ ܝܘܢ، ܣܒܒ ܒܪܘܢܐ ܕܐܠܗܐ ܩܕܝܫܐ ܡܝܬ ܠܗ ܡܒܕܠܝ ܐܢܐ. ܐܚܟܝ ܚܕ ܡܢܕܝ ܒܥܒܕܢ، ܒܪܟܢ ܘܕܐܡܪܢ ܝܐ ܐܠܗܐ ܦܚܠ ܠܝ. ܝܐ ܐܠܗܐ ܦܚܠ ܠܝ. ܐܢܐ ܚܛܝܐ. ܥܒܘܕ ܪ̈ܚܡܐ ܥܠܝ. ܝܐ ܡܪܝ، ܐܢܐ ܣܦܘܝܢ ܚܝܘܬܝ ܩܐ ܕܝܘܟ. ܝܐ ܡܪܝ ܫܚܠܦ ܠܝ. ܝܐ ܡܪܝ ܚܠܠ ܠܝ. ܒܕܡܐ ܕܡܪܢ ܝܫܘܥ ܡܫܝܚܐ ܙܟܝܐ ܗܘ ܦܝܫܠܗ ܕܒܝܚܐ ܥܠ ܙܩܝܦܐ ܕܓܓܘܠܬܐ ܒܘܬ ܚܛܪܝ ܐܢܐ ܚܛܝܐ. ܐܝܓܗ ܕܨܠܬ ܐܗܐ ܨܠܘܬܐ ܘܩܒܘܠܐ ܝܘܬ ܡܪܢ ܝܫܘܥ ܡܫܝܚܐ ܦܪܘܩܐ ܩܐ ܚܝܘܬܘܟ، ܐܝܓܗ ܐܢܬ ܡܚܕܘܝܐ ܝܘܬ ܠܗ ܩܐ ܫܡܝܐ ܒܚܕܝܐ ܝܠܗ، ܟܬܒܐ ܩܕܝܫܐ ܒܐܡܪܐ ܝܠܗ. ܘܡܠܐܟ̈ܐ ܕܓܘ ܫܡܝܐ ܒܚܕܝܐ ܝܠܗ ܒܚܕ ܚܛܝܐ ܒܐܬܝܐ ܠܬܝܒܘܬܐ ܘܩܒܠܐ ܦܘܪܩܢܐ ܕܡܪܢ ܝܫܘܥ ܡܫܝܚܐ. ܨܠܘܝܐ ܝܘܢ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܩܕ ܠܐ ܡܬܠܩܬ ܐܗܐ ܦܘܪܣܬ ܡܢ ܐܝܕܘܟ. ܐܕܝܘܡ ܝܠܗ ܝܘܡܐ ܕܦܘܪܩܢܐ. ܐܕܝܘܡ ܐܢ ܫܡܥ ܠܘܟ ܩܠܗ، ܠܐ ܡܟܫܛܬ ܠܒܘܟ. ܐܬܬ ܘܩܒܠܬ ܐܗܐ ܦܘܪܩܢܐ، ܘܗܘܐ ܠܘܟ ܚܝ̈ܐ ܐܒܕܝܢܝ̈ܐ، ܘܦܐܫ ܫܡܘܟ ܟܬܝܒܐ ܓܘ ܣܦܪܐ ܕܚܝ̈ܐ. ܗܠ ܗܝܓܗ ܬܦܩܢ ܒܝܘܟܘܢ ܓܘ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܝܢ ܩܨܬ ܚܝܘܬܘܟ. ܐܢ ܣܢܝܩܐ ܕܨܠܘܬܐ، ܐܢ ܐܝܬܠܘܟ ܒܘܩܪܐ، ܐܢ ܐܢܐ ܩܨ̈ܐ ܫܩܠܬ ܚܕ فايدة ܡܢܗܢ، ܐܢ ܐܝܬܠܘܟ ܚܕ ܡܢܕܝ ܒܥܝܬ ܟܬܒܬ ܠܢ ܩܐ ܕܝܢ، ܩܕ ܗܘܐ ܠܢ ܚܕ ܫܩܠܬܐ ܘܝܗܒܬܐ، ܩܕ ܝܕܥܚ ܐܢܐ ܚܘܪܙܐ ܒܫܩܠܬ فايدة. ܐܢ ܒܣܡܐ ܠܘܟ، ܟܬܒ ܠܝ ܚܕ email، ܫܕܪ ܠܝ ܚܕ message، ܩܪܝ ܠܝ ܠܬܠܝܦܘܢ ܐܢ ܒܥܝܬ، ܩܕ ܝܕܥܚ ܫܩܠܚ ܘܗܡܙܡܚ ܡܘܕܝ ܝܠܗ ܒܘܬ ܕܐܢܐ ܚܘܪܙܐ. ܗܠ ܗܝܓܗ ܬܦܩܢ ܒܝܘܟܘܢ ܓܘ ܚܘܪܙܐ ܚܕܬܐ ܡܢ ܚܘܪܙܐ ܕܩܨܬ ܚܝܘܬܘܟ. ܫܒܩܢܘܟܘܢ ܒܫܝܢܐ، ܘܡܪܝܐ ܒܪܟ ܠܘܟܘܢ ܘܗܘܐ ܥܡܘܟܘܢ ܗܡܫܐ. ܐܡܝܢ.